ሰኒ ዕላም ወሰኒ ማስያም ሓይሳም ወሓይሳት መተቕበለት ቴሌቪዝዮን ኤሪትርያ ምን እድነት ሌና እግል ዮም ምሴት 21 ኖቨምበር ዱሉይ ላለ ኣክባር እንቀድምልኩም። ኣክባር ለቀርብልኩም መሓመድ ጁማ መሓመድ ኣማራና። ካሰርፍ ኣብ ርእሱ። እቲ ኣቅሊም ግብለት ባጋ ኣፍሓዝ 24 መዋጥኒን ኮሮና ቫይረስ ጸንሓቶም። መአሰሰት ብሑስ ሓርስ ሓልሓለ ዘርኢ ወጂብ ዲብ ሓረስቶት ወዚዕቱ። እት ምዴርየት ሰገነይቲ ዘርኢ ድንሽ ወጂብ ፍገሪት ሰኔት ረከበት ምኑ። ሜርሐት አንፋር ድወል ኤስያን ወፓስፊክ ዐገል ትጃረት እግል ኤትና ተፈቀያ። ስዑድያ ወትርክ ዕላቀተን እግል ለተርዳ ወለአስንያ ትፋሐመያ። ወዚር ካርጅየት ቻይና እግል ግብለት ኮርያ ዝያደት ሽቅል እግል ኢለ ክምሰል ትሸርሐ። ሐብሬ ምን ውዛረት ዓፍየት። እት ኣቅሊም ግብለት ዲብ በህላ መራክዝ ክልኩል ዮም 21 ኖቨምበር እባ ገአ ፈሓስ 24 መዋጥኒን ኮሮና ቫይረስ ክምሰል ጸንሐ ዲቦም ተአከደ። እሎም ዲብ ሐልፈ ሳምኖታት እብ ገበይ ጥልቀት ምን ኢትዮጵያ ለአቅበለው መዋጥኒን 23 ዲብ መርከዝ ክልኩል ሰንዓፌ፣ ኦሮተ ዲብ መርከዝ ክልኩል ጸሮና ለጸንሐው ቶም። ልክን ዲብ እንቱ ለቫይረስ እንደ ጸንሐ ዲቦም ዲብ እስብዳልያት ኣቅሊም ግብለት መራዕየት ዓፍየት ገብእ እግሎም ለጸንሐት 17 መዋጥኒን እንደ ሐየው አስክ አብያቶም ሳርሐው። እብ አሳስ እሊ ዲብ ኤሪትርያ እብ ዓመት ብዝሔ ለእብ ኮሮና ቫይረስ ለጸበጠ መዋጥኒን አስክ እለ ሃድል ዮም 551 ባጽሕ ህለ። 473 ምን እሎም እበ ገአት እግሎም መራዕየት እንደ ሐየው ምን እስብዳልያት ልሳርሖ ዲብ ህለው፣ 78 አስክ እለ ዲብ እስብዳልያት ህለው። ውዛረት ዓፍየት፣ 21 ኖቨምበር 2020። እት መአሰሰት ብሑስ ሐርስ ሐልሐለ ዘርኢ ወጂብ ዲብ ሐረስቶት እግል ልትወዛዕ ወእተይ እግል ልዕቤ ገብእ ለሀለ ጅህድ ፍገሪት ለህይብ ክምሰል ሀለ ወቁል ባሕስ አስታነዮት አዝርአት አሰይድ ንጉስ አብርሃ እግል ኤሬና ዲባ ሀበያ ሸሬሕ ሐበራ። ፊልሞን ትካቦ ለነድአዩ ከበር ተፋሲሉ ምን ዓሻ ዑስማን። መትነፋዕ ዘርኢ ወጂብ ዲብ አከዶት ደማነት ናብራ ዶሩ ምህም ክምሰልቱ እንደ ሐበረ አሰይድ ንጉሴ፣ እብ አሳስ እሊ መአሰሰት ብሑስ ሐርስ ሐልሐለ ዲብ አሳስ አካል ቅርጡጥ ወናይ ዜት ዘርኢ ብሑሳት ወአስነዮት እንደ ወዴት ዲብ ሐረስቶት ትወዜዕ ክምሰል ህሌት አትአመረ። እብ ፍንቲት ለአዝርአት ወጂብ ናይ ሽንራይ፣ ማሼላ ወብልቱብ ዲብ አቃሊም ዐንሰባ፣ ግብለት ወምግብ እተ ክምሰልሁመ ጋሽ ባርካ እንደ ጀረባ ፍገሪት ሰኔት ክም ረከበት ምኑ እንደ ሐበረ አሰይድ ንጉሴ፣ ዲብ መደት ሐጫር ፍሬ ብርኩት ለልሀይብ ወጀሐር ወሕማም ለልክህል ሰበት ቱ መክሰብ ክምሰልቡ ሐበረ። እት አቅሊም ግብለት ዲብ ሐልፈያ ሰለስ ሰነት ዘርኢ እግል ልትባዘሕ እበ ፈግረ ስታት፣ እት ሐረስቶት ለአትዋዝዐ አቲላ ወሲድራ ለልትበህል ዘርኢ ሽንራይ ወጂብ፣ ዲብ መራዐየት ወመታብዐት ሰኔት ለገብአት እግሉ ግራህ ምን ሄክታር ምን 40 አስክ 60 ኩንታል እተይ ክም ረከባ፣ እት ቀላቅሎታት ለአትዘርአ ሰዐረ ለልትበህል ዘርኢ ማሼለ ወጂብመ ፍገሪት ሰኔት ክም ረከበት ምኑ አትአመረ። እለ ፍገሪት እለ ብዓመት ናይ ሽንራይ ህዬ እብ ፍንቲት ለአፍሀመው ሐረስቶት ጠለባቶም ቀድሞ ክም ህለው እንደ ሐበረ አሰይድ ንጉሴ፣ ውዛረት ሐርስ ጠለቦም እግል ተአትምም ዲብ መሰል ሰኔት ላቶም ሐረስቶት እንደ ወዘዐቱ ተአትባዝሖ ክም ህሌት፣ ቅርጡጥ ወዘርኢ ዜድ ህዬ ደረጀት ብሑስ እንደ ሐልፋ ዲብ ሐረስቶት እግል ልትወዘዕ በርናምጅ ክም ሀላ አትአመረ። አሰይድ ንጉሰ እት ደንጎበ ሐረስቶት ለልትሐዘ እተይ እግል ልርከቦ፣ እብ ሰብ ምህነት ለትትሀየቦም ምክር እት ፍዕል እንደ አወዐለው፣ ግርሆም እብ ዋጅብ እግል ለአሽፍሮ ወለሸዐጎ፣ እተ ክምሰልሁመ ዲብ ወክድ እግል ልህረሞ ወምን ሕማም እግል ልዳፍዖ እግሉ፣ ሕፍዘት ማይ ወትርበት ህዬ እግል ተአተላሌ ትፋና። እቲ ዲብ ሐሰዕ ሄክታር ለዘርአ ክልኦት ጅንስ ዘርኢ ድንሽ ወጂብ ፍገሪት ሰኔት ክምሰል ትረከበት ምኑ ሐረስቶት ሸርሐው። ዲብ ስስ እዳራት ደዋይሕ ዲብ ሐረስቶት ውዞዕ ለሀላ ዘርኢ ድንሽ ወጂብ ቀደም እለ እንደ ጀረበ ፍገሪት ሰኔት ለትረከበት ምኑ ክምሰልቱ ተአምረ። ሐረስቶት ዲብ ሀበው ረአይ ዘርኢ ድንሽ ወጂብ ፋኢደቱ ዐባይ ክምሰልተ እንደ ሸርሐው እግል ርሖም ልግባእ ወዐዳጋ ዶር ሰኒ ቀድም ክምሰል ሀለ አከደው። ህቶም እብ ተውሳክ ትርበት ሐዋኒ ሰበት ጠለቡ ሐረስቶት ብዕዳም መባደሎ ዘርኢ እግል ሊደው ወዘርኢ ወጂብ እቡ እግል ልትነፈዖ አትፋቀደው። መስኡል መክተብ ሐርስ እተ ምዴርየት ሰገነይቲ አሰይድ እያሱ አሰፋው፣ አህምየት ዘርኢ ወጂብ ዲብ በርከት እተይ እንደ ዛክራ ዲብ ኩሉ እግል ልብጻሕ ልትከደም ክምሰል ሀለ አከደ። ማሕበር ወጠን አዋልድ አንሳት ኤረትርያ ፈርዕ ኢጣልያ ዲብ ዮም 15 ኖቨምበር ዲበ ወደዩ እጅትማዕ ፈዓልየት ኢቱን ለዐለ በራምጃት ሽቅል እንደ ቀየማ፣ ብኢት ለህሌት መርሐለት ወምስለ ለገይስ በራምጃት ሽቅል ኤተና። እተ ምን ቃብላ ለሰርገላ እጅትማዕ ጅሃት ፈርዕ ወአቅሳም ዲብ መዳይን ጀኔቫ፣ ሚላኖ፣ ብራሻ፣ ፓርማ፣ ቦሎኛ፣ ፒዛ፣ ፒሲቶያ፣ ሮማ፣ ናፖሊ፣ ቴራሞ፣ ፓስካራ፣ ካታንያ ወፊሬንሴ ክምሰል ሻረካያ ምን አካን ለበጽሐተነ ሐብሬ ተፍህም። ሰፊር ኤረትርያ ዲብ ኢጣልያ አሰይድ ፍስሐጽዮን ጴጥሮስ ዲብ አስመዐያ ከሊመት፣ ሓድረት ሓለት ወጠን ለከስስ ተውዳሕ ሐቆ ለቀደማ፣ መሕበር ወጠን አዋልድ አንሳት ፈርዕ ኢጣልያ መትነዛሙ እንዳ አደቀባ፣ መሃብ መርሐለት እባ ተአደምዕ ገበይ እግል ልሰርገል ክምሰል ደምን ሸርሐ። ርኢሰት ለፈርዕ አሰይደ ንግስቲ ጸጋይ ዲበ ቀደመቱ ተቅሪር፣ ኢቱን ለዐለ በራምጃት እብ ሰበብ ገሽለት ኮሮና ቫይረስ ክመ ለተሐዜ ምንመ ኢሰርገላ፣ ዲብ ዐድ ወካርጅ ለነብሮ መዋጥኒን እግል መዳፍዐት ናይለ ገሽለት ለወደው መሻረከት እተ ዶረን ክምሰል ቀደማየ እንደ ሐበረት፣ ፈዛዐት አንፋር ዲብ ሓድረት ሓለት ወናይለ መጽእ ወክድ አዋይን እግል ትዕቤ ከዲም ወቀት ሽቅለን ለአትመመያ መመቅረሐት ጀሃት ናይለ ፈሬዕ ሙእተመር ሰርግሎት፣ ተክምስሌመ ዲብ ሻባት አትፋዞት እንደ ገአ ክምሰል ልትነዘመ እግል ልግበእ ምን አግደ በራምጃት ክምሰል ተአከደት። ምሽተርከት ዲብ ደንጎበ ብኢት ለህሌት መርሐለት ሐዳስ ለትጠልቡ መሻረከት ወዶር እግል ሊደያ መዳለየን አከደያ። ሓይሳም ወሓይሳት መጣበለትነ ለልታባለኩም አክባር ዐቱ ሐቆለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። ሜርሐት አንፋር ድወል መዓወነት እቅትሳድ ኤስያኖ ፓስፊክ በህለት ኤፓክ፣ ገሽለት ኮሮና ቫይረስ ካልቀቱ ለህሌት ሀጎጋይ እቅትሳድ እግል ልሳሬ ዐገል ትጃረት እግል ልግባእ አትፋቀደው። ሜርሐት ናይላ አሜሪካ ወቻይና ለበተን 21 ድወል ለከምክም ተንዚም ዲብ ዮም 19 ወ20 ኖቨምበር እብ ሜርሒት ማሌዝያ ምን ቃብል እበ ወደው ናይ ሰነት ወዐላ ዲብላ እትፋቅየት በጽሐው። እምበል እሊ ሜርሐት ኤፔክ፣ ለናይ ገሽለት ኮሮና ቫይረስ መደት ዐቦት እቅትሳድ እግል ትትአከድ፣ ሕር ወዓድል ወራታት ትጃረት ወክሰት ረአስማል አህምየቱ ዐባይ ክምሰል ተነፈሞ፣ ኬርዓይ ወዲብ አፍራድ ለአመመ ዐገል እግል ኢለህሌ ክምሰል ፈሀሞ ተሐበረ። ሰነት 2018 ሜርሐት ለአንፋር ለድወል እብ ሰበብ ፍንጌ አሜሪካ ወቻይና ለትከለቀ ኢመፋህመት ትጃረት እት መፋህመት እንዴ ኢበጽሐው ዐላሆም ክምሰል አትመመው ተቃሪር ዲብ ለሐብር፣ እሊ ናይ ዮም ዓመት ለመሻክል አስክ እለ ሰበት ኢሰክበ ፍገሪቱ ለትትሀደግ ክምሰል ኢትገብእ ልሸረሕ ሀላ። ስዑድያ ወቱርክ ዕላቀተን እግል ለአተርዳ ወለአስንያ ወፈርገን እግል ለአጭብባ ለለአቀድር ህድግ እግል ሊደያ ክምሰል ፈሀመያ ሕኩመት ቱርክ ዲብ ዮም 20 ኖቨምበር ሐበረት። ክልኤ ለደውለት ዲብለ መፋህመት እላ ለበጽሐያ፣ መልክ ሰልማን ብን ዐብደልዐዚዝ ወርኢስ ቱርክ ረጀብ ጠይብ ኦርዶጋን ዲበ ወደው ህድግ ተለፎን ቱ። ውካለት አክባር ስዑድያ ዲበ ቀደመቱ ከበር፣ እብ ቀድየት ዮም 21 ኖቨምበር ወፈጅር 22 ኖቨምበር እብ ሜርሐት ስዑድያ ምን ቃብል ለገብእ ወዐላ ሜርሐት አንፋር ሐሽም 20፣ ምስል ርኢስ ረጀብ ጠይብ ኦርዶጋን እብ ተለፎን ለወደዩ ህድግ እንዴ ዘክረት፣ ለህድግ ዲብ ርእስ ህድግ አንፋር ሐሽም 20 ለረከዘ ክምሰል ዐለ አተምረት። ስዑድያ ወትርክ ዲብ ሐልፈ ሰኖታት ዲብ ናይ መንጠቀት ወዐለም ቀድያት ክምሰል ኢትፋሀመያ ተቃሪር ዲብ ለሐብሮ፣ ትርክ እግል ስያስይን እስላም ሐሽምት ለትወድያ ሰዳይት ስዑድያ ክምሰል ትትቃወም አለፍሞ። እምበሊመ ሕኩመት ስዑድያ ዲብ ተረብ ብዳዐት ትርክ መንዕ መታክል ዋድየት ክምሰል ህሌት አትራክ ትጃር ሸኩ ክምሰል ጸንሐው ማለት አመር። ህድግ ሜርሐት ክልኤ ለደውለት ዲብ አሳነዮት ዕላቀት ድወል ምግባይ ምፍጋር ጸሓይ ዶር ዐቢ ክምሰል ቡ ለመንጠቀት ምን ቅሩብ ለደሉ መሐልሊን ለአክዶ። ወዚር ካርጅየት ቻይና ዋንግ ዩ ዲብ ቀድየት ቅብለት ኮርያ ወመሻክል ገሽለት ኮሮና ቫይረስ ለረከዘ ህድግ ምስል ውቁላም ሀይአት ግብለት ኮርያ እግል ሊዴ ለትመጽእ ሳምን ናይ ሰለስ አምዕል ዝያረት ሸቅል እግል ሊዴ ክምሰል ትሸርሐ። ውዛረት ካርጅየት ግብለት ኮርያ ዲብ ዮም 21 ኖቨምበር ዲብ ሀበቱ ሸሬሕ ወዚር ዋንግ ዲብ ዝያረቱ ርኢስ ቻይና ሺ ጂንፒንግ ዲብ መጽእ ወክድ ቅሩብ ዲብ ግብለት ኮርያ እግል ሊዴ አሙም ለሀላ ዝያረት እበ ከስስመ ምስል ሀይአት ለዐድ ክምሰል ህድግ አትአመረት። ርኢስ ቻይና ዲብ መአንበት ናይ እላ ሰነት ዲብ ግብለት ኮርያ ዝያረት እግል ሊዴ ስታት ምንመ ዐላ፣ እብ ሰበብ ፈርሀት ገሽለት ኮሮና ቫይረስ ለዝያረት ክምሰል ትማደደት ልትአመር። ወዚር ካርጅየት ግብለት ኮርያ ካንግ ኪዩንግ ዋ እግል መጅልስ ዐዳ ዲብ ሀበተ ሐብሬ፣ ርኢስ ሺ ጂንፒንግ ዝያረቱ ለወዴ እተ አምዕል ምንመ ኢተሐደደት፣ ገሽለት ኮሮና ቫይረስ ክምሰል አክተመት እግል ትግባእ ክምሰል ቀድር ክልኤ ለደውለት ክምሰል ፈሀመው ሸርሐት። ግብለት ኮርያ ወቻይና እብ ቀድየት ለአሜሪካ ዲብ ግብለት ኮርያ ዋድቱ ለህሌት ሕገ ሚሳይል ዲብ ኢመፋህመት ምንመ ሀለያ፣ ናይ ትጃረት ወእቅትሳድ ዕላቀተን እግል ለአተርዳ ዝያረት ውቁላም ሀይአት ወድያ ክምሰል ጸንሐ ልትአመር። እበ ቅድየት ፍንገ ቅብለት ኮርያ ወአሜሪካ ብጉስ ለዐላ ወአስክ እለ ፍገሪት ኢትረከበት ምኑ ህድግ ዲፕሎማሲ፣ ግብለት ኮርያ ወቻይና ህድግ ዱቅሪ እብ ትሉሉይ ዋድያ ክምሰል ጸንሐ ልትአመር። ሓይሳም ወሓይሳት መጣብላትና አክባር ዲለ ታማ ሰላመት ትሬ።